ညီမရဲ့ညီမပတ်စံကိုလေပြန်ပေးပါဗောခက်ပြင်းတဲ့လူရဲ့တတ်နေတာလားဒီတော့ပတ်စံလေးကိုညီမမြင်ဘူးလားအမလေးဟဲပြန်ပေးပါစိတ်မပူနဲ့အမလေးမရဲ့ပြောရလိုက်တာအမဘယ်လိုပြောလိုက်တာလဲဟမ်ညီမကလေညီမမေးစေးပိုးတော့မပေးဘဲနဲ့အမကိုပေးချီထားတာရှိလို့လို့လည်းမဟုတ်ပါဘူးအမရဲ့အမဟာလေတော်ကြပေးမယ်ခဏနေပေးမယ်နဲ့ငနေပါအာနာပါနာစိတ်လေးရှိပါအောင်လူဆိုတာလေကို့ကိုယုံကြည်လို့ပေးထားတာကိုတံမိုးထားတက်ရတယ်တံမိုးထားတဲ့စိုက်ရောင်ချိနေလေဟဲ့ပြောကြလားရဲဆိုဖုံးဆက်လိုက်မယ်နော်ဟုတ်ဟိုလေးမဆက်ဆက်ဆောက်နေမယ်နော်အမလေးအဲ့တော့ပတ်စံနေငါထွက်မပြေဘူးပေးမအတိုးလည်းမယူပဲနဲ့ကိုပတ်စံကိုပြန်တောင်းတာကိုကြောက်နေရတယ်အမလေးငါ့မသားလေးစိုးသွားတာတနာပါလေနင်တည်ရတယ်မလားအေးကြည့်ရတာဝဲဟင်းမဆင်တုံးလေးလားလားမတွေ့တာဝါလာတယ်နော်တော်တော်လေးဟုတ်ပါမဆင်ရဲ့မတွေ့တာကြောက်လားမသိဘူးလေခိုးတခါတော့တွေ့တာတည်းပို့ပြီးမဲလာတယ်ဟုတ်တယ်နော်ဟင်းนี่นัวเนี่ยงอกเลยจ้ะซะว่าล่ะเนี่ยผ่านดิงามาชื่อก็ซ่าอ่ะดิบาผิดโหลเลยนินโนตาไม่ซ่าอ่ะไม่ตอกอ่ะเนี่ยเป่งเหล่งนี่แหละห่ามานี่ฮะตุญ้าโหแม้ล่ะเนี่ยดิบานี่แหละโกอตาเนี่ยโกแม้อ่ะบาผิดเลยอมเลนินโนประสาทอะหลออายานี่แหละงาผนั่นน่ะดิใจตับไล่แล้วตะคายอะตองเนาะอมเลยกติวอ่ะเซกบาละงัดแตดเนี่ยยกตุ๋นเหี้ยออกเปล่าอ่ะมั้ยสิรู้สิ2รอบไม่ใช่แห่หามาโหสุดตรงมาสิมาสิอสาเล่บาดิช่วยซาบ่าวโหลตัวละจ้าเยล่ะตั้วไล่ออกแม่มาเอ้หน้าว่าไปส่งดอมเมบ๊ายบายอ่ะเลยเราไม่ทาดิเมสุเอ๋นี่งาแล้วไม่เปลียวไล่ฉันเนาะมาแล้วไม่ได้ไม่ต้องมาหรอกมีๆๆโหมองညီမရေပတ်စံရှင်းမယ်နော် Thank you ညီမလေးပတ်စံကြည့်လေးပါလားပါလို့ရှိရင်ငါ့ကိုခဏလေးစိုက်ပေးပါဦးဟဲ့ငါဘန်ထဲမှာပတ်စံမထုတ်ရသေးလို့ငါလည်းအဲ့လိုပဲဖြူဖြူရဲ့ပတ်စံတထောင်နိုင်ကြီးဆိုတော့လေဖြတ်မလာသေးလို့တစ်ချက်လောက်စိုက်ထားပေးပါနော်ဟဲ့အရောင်းနာရဲ့ငါလည်းကြည့်ပါမလားနေတော့ပါလေဒီစားလာမယ်သိရင်စကြရအွှေလေးပါလေးစောက်ထားလေနင်တို့ဟာတစ်ခါလည်းမဟုတ်နှစ်ခါလည်းမဟုတ်စိုက်ထားပါအောင်စိုက်ထားပါအောင်နဲ့ဘယ်နှခါပြန်မမီးလို့လဲဘယ်နှခါပြန်ရဘူးလို့လဲငါပြတ်မတောင်းတိုင်းအလိုက်တသိနဲ့ပြတ်ပေးဖို့စိုက်ကူမရှိတဲ့ဟာတွေမချင်းနိုင်ဘူးမပေးနိုင်ဘူးညီမတို့ပေးကြအလဲကားချောက်လို့ချင်းတဲ့ဟာတွေဟဲ့ဟဲ့ဖြူဖြူนี่อ่ะบายแย่ลงเนี่ยแหละปะสันตะเฉะเราไซไปบาลูกนี่งาเด้อจ้าเหรอล่ะเอ๊ะเลยเนี่ยแหละเปลี่ยนไปเหมือนสุนี่มาอะคูอ่ะงาเราอ่ะอึ่ยมาไม่ใช่ดาเนี่ยมาเลยเอ๊ะบะลองจ้าเลยฮ่า